तां गाले हाथ मार दे हाँ चला बड़ा होटल भार कांदी हाइची ये भार कोउठ की जीवो नई गुला को महीस बंधा हेत ना कोन हां हां आ कांधो काट नहीं आउ कांधा काटियो नहीं आउ ओहो डन टका कांधा काटियो कोठ कांधे नहीं जाऊचु ओहो भार कांधे आई जाऊचु न आउ हां एपटे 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 बाटो आउ आगे रे हां हां भारी भिड हो भार ना भारी ओट हो बोधे भारटा भारी ओट हो ओट आकु किए खाइबो आकु किए खाइबो आकु ये आ ताला बाइलो आ झिल्टिका आ चांदो बेगा रोइला एगुरा सब खाइ ओहो हो हो लाइलोनी मुले नौडी बा कोन हबनी आजी अरे नौडी गले हबो बा तू गले खरा बार गले कोन धलु नौडी गीत कोन तू शिखिछु हां नौडी गीत शिखिछु मु कोन शिखिबी आ शिखिनो नौडी हम केमती आ रमेश शिखिले कुड़ियार रमेश नौडी गीत शिखिछि आ जे ता मुंडा जे बाडे हेंजला जो कांतते रे कार बा ये से कुड़ियार कुड़ियार कहार मुंडो बाडे हेंतला कांथरे कहार मुंडो बाडे हेंतला कांथरे ओखे घरण गोली पड़ी जा उठी पानी हां हेलो खरा गामु छाला अनिया गांठा खरा म मुंडो बुलेला गामछा पकई कि राइछि खरार मुंडो बुलेला पवन हला वाली का गामु छाउची उड़ीला गामछा भलो करी पकईले मुंडो हां हां आ चलो उड़ी जीवो बोलिका हां से खाली उड़ू थाई पवन रे खाली फरा फरा उड़ू थाई हां आ खरा हम थाई बोलिका फरा जोर होंची से छाइरे खाली उड़ू थबो खाली गुड़ी गुड़िया हां खाली गुड़ी भोलिया खाली उड़ू थबो गुड़ी गुड़िया हो हो गाड़ी भले गाड़ी जल्दी गुड़ी भले नहीं कि जाते नहीं सही भलिया बाटे खाली दौड़ीला मु तो देखली कोन की तो गुड़ी भलिया दौड़ी तो घरटा पड़े खरा तले जोर होंची हम तो बुलेला मोना खरा ना पटे खाली हो हो आ हेला तले खरा जोर होंची खरा जोर होची पवन भलिया मैं कुछ मिटी पवन थला काजी सेम क्या ओहो हो बिजुली घर घड़ी होने माथा तो भी आ आज तू कुआडे जाइथिलु आज तू कुआडे जाइथिलु होटल को जाइथिलु बा कुआडे होटल को अनोन टिके आडे होटल को जाइथिलु होटल को जाइथली सेठी सेपट गोटे घर हिथला तो हाथी गोटे नेबी बोलिका छुआ हाथीटा से छुआ दिया तो मा नहीं एकुटिया से ता थे पैसा मिलियो पैसा मिलिबो ना पैसा ताको ता सुंठरा दबो तो सुंठरा ताको बांधी की नहीं की पड़ेबो सुंठरा दबो से ताको चापी की नहीं की जीवो से सेही छाड़ दो सुंठू छाड़ दो और सेठी खाली गली पड़िबो आ पैसा दबो ता सुंठरा से सेठी खाली फुटिबो
ଆରେ ମୁଁ ଜାଣିନଥିଲି ବେ। ଧରା ମୋ ମୁଣ୍ଡ ବୁଲେଇଲା ମୁଁ ଏଇଠି ଆସିକି ବଇଛି ଭାତ ନେଇକି ଏପର୍ଯ୍ୟନ୍ତ ମୁଁ ଯାଇନି। ତୁ କାମେ କା ଲୋକଟା ନା ବହୁତ କାମ କରୁଛୁ। ଭାତ ନେଇକି ଯାଇନି ଟି ଆଉ ସେଇଆ ଭାତ କୋଉଠି ନେଇକି ଯାଇଥାନ୍ତୁ? ଗଇରକୁ ନେଇକି ଯାଇଥାନ୍ତି ତୁ ନେଇକି ହାତ ନେଇକି ଦେଇ ଆଉ ଗହିର ନା କଣ ବା କୋଉ ଗହିର? ଆମର ଯୋଉ ବିଲ ଗଇର। ବିଲ ଗହିର? ଗରୁଘର ଯୋଉଠି ମହିଷ ବନ୍ଧାନ୍ତି ହଁ ସେଇଠି ତାଙ୍କ ବିଲ। ଆରେ ହଁ ଏଥିରେ ହେମନ୍ତ ଘର ଯୋଉଠି ହୁଅନ୍ତିନି ସେଇଠି ଆମ ବିଲ। ଓହୋ ଜିରାଫ, ହାତୀ, ଜେବ୍ରା, ଟାଇଗର ତୁ ଦେଖିକି ତାକୁ ପାଗଳ ହେଇଯିବୁ। ଜିରାଫ, ହାତୀ, ଜେବ୍ରା, ଜିରାଫ ଆଉ ମୟୂର ଆଉ ଟାଇଗର ସେଠି ବାଘ ଛୁଆ ଏଡି ବଡ ମହାବାଘ ନା ସତରେ ଟାଇଗର ଆଉ ହଉଛି ବାଘ ଛୁଆ ଆଉ ତା ଛୁଆ ଅଛି ବହୁତ ଛୋଟା ହେଇଯାଇଛି ଆଉ ଚାଲି ତ ପାରୁନି। ସେ ବଇଛି ଯେତେବେଳେ ବଇସ ଅଛି ଆରେ ବୁଢୀ ତ ହାତ ମାରିଲେ କଣ ହବ? ଗୋଡ କେହି ହାତ ମାରିବ ଗୋଡକୁ ଜମା ଟେକିବନି ଏମିତି ଗୋଡ ଛୁଆ ହବ ତତେ ଦେଖିବୁ ହାତ ମାରିବ ଦେଖିବୁ ମୁଁ କେମିତି ଯାଇ କାଲି ଇଟସୁର କାଲି ଖାଉଥିଲି। କଣ ଖାଇଲୁ ନା କାଟିଲା ରେ? କଣ ସବୁ କୋଳଥ ବାଡିଆ ହଉଛି ଟି? ବାଡା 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 ହାତୀ ହେଇକି ବାଡେଇ ଦବା। ଆମେ ତ ବାପା ହଁ ବାପା ସାଙ୍ଗ ତୁ ସେମୁଠୁ ବାଡେଇ ବାଡେଇ ମୁଁ ଏମୁଠୁ ବାଡେଇ ବାଡେଇ ଯାଉଛି। ସେଇଠୁ ବାଡା ସେଇଠୁ ବାଡା। ଆଜି କାମଟା ସାରିଦବା ବାଡେଇକି ଛତୁ କରି ଆଜି ସାରିଦବା ଟି କାମ। ଆଜି ତାର କାମ ସରିବ। ତୁ କୋଳଥ ବାଡେଇ ଦେ ମୋ ହାତ କଣ ହେଇଗଲା ସାଙ୍ଗ ଭାଇ ବାଡେଇ ଦବା ପୁଣି। ଗାଡି ରଖିଲା ତା ଗାଡି କି ନହେଲେ ତା ଗୋଡକୁ ପାହାରେ ବାଡେଇ ଦେଲୁନି। ଆରେ ମୁଁ ବାଡେଇ ଥାନ୍ତି କୋଳଥ ବଡ ପବନ ଉଡୁଛି। ଆରେ ହଁ ସେ କଥା କହୁନୁ ଆଉ ସେଟା ଆଗରୁ କଣ ଯାଇଥାନ୍ତା। ହଁ ବାଡେଇ ଦେଇଥାନ୍ତୁ ଆଉ ତାହେଲେ ହେଲା। କିଏ ଆସିନଥିଲା? ଆଉ କାଲି ଯାଇଥିଲେ? ଆଉ ଗାଡି ଦେଖ ତା ଗାଡି ଦେଖୁନୁ କିଏ? ଆଜି ଆମେ କାମ ସାରିଦବା ଆଉ ଛାଡ଼ିବାନି। ହଁ ଛାଡ଼ିଲେ କିଛି ଲାଭ ହବନି। ଆମେ ସବୁ କାମ ଅଛି ପୁରା ସାରିବା। କୋଉଠି?
ମୁଁ ଜାଣିନଥିଲି ଏତେ କଥା। ସେ ଯୋଉ ମାଙ୍କଡ ଗୋଟିଏ ଯୋଉ ବସିଲା ହଁ ଆମ ପାଖରୁ ପାରି ହଁ ବାରାଙ୍ଗି ଛୋଟ ଛୋଟ ହଉ। କି କର ହଉ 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 ତୁ କଣ କର ହଉ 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 ସବୁ ବାରି ଖବ ହଉ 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 ନେଇକି ଯିବା ଖାଇବା ହଉ ହଉ ଲୋକ ମିଳିଲା ଜୋରେ ଲୋକ ବସବ ଏଟା ତ କିଛି ନାହିଁ ମୋର ଆଉ ତୁଲା ନେଇନି ଆଉ କିଛି ନାହିଁ ଖାଇବାକୁ ଦେଇନି? ନା ଆରେ ଖାଇବାକୁ ନଦେଲେ ତ କାମ ହେଇପାରିବନି। ଫେରେ କଣ ହବ ରେ? ପୁଣି ଆକୁ ଘର ଦିଟା କରିଦେବୁ ଗୋଟେ ନୂଆ ବୋଟେ ଆଣିକି ଆସିବୁ ଓହୋ ହଉ ସେଇଆ କରିବା। ଖାଇছে ଭଲ ଖାଇବାକୁ ଦେବ। ଓହୋ ଭଗିଆ ଘର ବୋଉ ଅଛି? କିଏ ଭଗିଆ ବୋଉ? ଓହୋ ନାନୁ କିଏ ଭଗିଆ ବୋଉ ସିଏ? ଓହୋ ମୁଁ ଜାଣିନଥିଲି ବା। ନା ଆରେ ହଁ ରେ ମୁଁ ଶିଖିଥିଲି। ନା ନା ମୋ ମନେ ନଥିଲା।